କାଏଁ ଲାଗି ଏତେ ରାତିରେ ଡାକଲ? ମା, ଜୁହାରଟେ କରୁଛେଁ ଗୋ। କାଏଁ ଡାକଲୁ ଏତେ ରାତିରେ? ମୁଇଁ କେନ୍ତା ଆଇସି କି ନାଇଁ ଜାନି। ଗୁଟେ କଲଟେ ଆସଛେ। କେନୁ? ହଁ, କୋଲକାତାରୁ। ହଁ, କାଁ ହେଇଛେ କହ। ବେଲେ ସେ ଆସିଛେ ବୋଲେ ତୋତେ ଡାକଲି ହେଥିର୍ ଲାଗି। ହଁ। ହଁ? ଡାକଲୁ ଠିକ୍ କଲୁ। କହ, ବତାବେ କେ ପଡ଼ିବ। କାଁ ହେଇଛେ ଜାନିଛୁ? କାଁ ହେଇଛେ? ସେ ତାର୍ ଛୁଆ ନାଇଁ କେଁ? ହଁ। ଟୁଣ୍ଢି ନଜର ପକେଇ ଦେଇଛେ ଯେ, ହଁ। ଢେଣ୍ଟି ନାଇଁ ଧରବା। ଢେଣ୍ଟି ନାଇଁ ଧରବା? ନାଇଁ। ହେଥିର୍ ସାମାନ ତ ବହୁତ ଦିଆ ପଡବା। ନାଇଁ ପିଇବାକେ। ଢେଣ୍ଟି ବି ନାଇଁ ଧରବା? ନାଇଁ ପିଇବାକେ। ନାଇଁ ପିଇବା ଛୁଆ? ହଁ। ବୋଲେ ସାମାନ ଦେବା ପଡବା। ସାମାନ ଲାଗବା? କାଏଁ କାଏଁ ସାମାନ ଲାଗବା ମା? ଛଅ ଗୁଡ଼ିଆକୁ ତିନି ଗୁଡ଼ିଆ। ଛଅ ଗୁଡ଼ିଆକୁ ତିନି ଗୁଡ଼ିଆ? ହୁଁ। ତାପରେ ଲିଆ ଗୁର୍ଦୁ ଲାଗବା। ଲିଆ ଗୁର୍ଦୁ ବି ଲାଗବା? ହଁ। ଆହୋ ହୋ। ତାପରେ କାନ୍ଦ୍ରି ଗୁଟେ ଲାଗବା। ଧାଙ୍ଗରି ବି ଲାଗବା? ହୁଁ, ଧାଙ୍ଗରି ଗୁଟେ ଲାଗବା। ମା ଗୋ। ଇ ଯେନ୍ ଛଅ ଗୁଡ଼ିଆ ଆର୍ ତିନି ଗୁଡ଼ିଆ ବୋଇଲେ କାଣା ଯେ ମୁଇଁ ନାଇଁ ବୁଝି ପାରିଲି ଯେ। ଏଟା ନାଇଁ ଜାନି ପାର ତମେ? ଆଁ? ଏଟା ଜାନି ନାଇଁ ପାରବା। ଯେ ସେ ଛଅ ଗୁଡ଼ିଆଟା କାଣା ମା? ହଁ? ଛଅ ଗୁଡ଼ିଆ ହେଟା ଜୁରଖଣି ମାନକୁ ଥାଇସନ୍। ଓହୋ। ଖାଲି ଯାଇନେ ଆନି ପାରବା କଥା। ହେଟା ଦେଲେ ମୁଇଁ ଶାନ୍ତି। ଛଅ ଗୁଡ଼ିଆଟା? ହୁଁ। କେନେ ରହୁସି ହେଲେ କହ? ଜୁରଖଣିଆ ଥି ରହିସି ହୋ, ପାଣି ଭିତର ଥି। ପାନି ଭିତର ଥି ରହିସି କି ବାହାରେ ରହିସି? ବାହାରେ ବି କେତେବେଲେ ରହିସି, ସମିଆ ଦେଖିଲେ। ଓହୋ, ବୁଝିଲି, ବୁଝିଲି। ହଁ। କଙ୍କରା? ହଁ। ଓହୋ ହୋ, ତୋନେ କଙ୍କରା ବୋଲି ଲାଗୁଛେ ବୋ। ହୁଁ। ଇଏ ବନ୍ଧ ତରାରୁ ଆନଲେ ଚଲବା? ବନ୍ଧ ତରାରୁ ଆନଲେ ଚଲବା। ଆଁ? ଓହୋ ହୋ ହୋ। ବୋଲେ ଧାଙ୍ଗରି ଗୁଟେ ଲାଗବା। ଚାଙ୍ଗରି ବି ଗୁଟେ ଲାଗବା। ହଁ। ଠିକ୍ ଅଛେ ସେ। ମୁଇଁ ତାକେ ପଚରାସି। ପଚରା। ସେ ଯଦି ନାଇଁ ବୋଲବା, ହଁ। ଯଦି ହଁ ବୋଲବା ତ ତୋର ପୂଜା ପାଠ କରବି, ହଁ, ହଁ। ନାଇଁ ବୋଇଲେ କେନ୍ତାଟେ ଧରେଇଦେବି। ହଁ, ହଁ। ହଁ, ଟିକେ କହିଦେସି। ହଁ। ତୁଇ ଟିକେ ଲାଇନରେ ଥା ମା। ହଁ। ଲାଇନରେ ଥିବୁ।